အာရိမဟာအာကလည်းသင်္ကေတဖြစ်ပါအာရိနဲ့အာဟာတွဲရေးလာတဲ့နေရာတိုင်းမှာအာရိကိုရှေးကအာဟာကိုနောက်ကရေးရင်ရှေးကအာတိပုံတော်ဒုတိယဝိပဿနာတဲ့လို့မှတ်အပြာအပြင်အာရိကိုနောက်အာဟာကိုရှေးစားပြီးရေးရင်နောက်ဖြစ်တဲ့အာတိပုံတော်ပထမဝိပဿနာမှာဒီမှာအာရိကိုရှေးအာဟာကိုနောက်ထပ်ပြီးရေးတဲ့အတွက်ရှေးကဖြစ်တဲ့အာရိနောက်ဒုတိယဝိပဿနာနေတယ်လို့မှတ်အာရိမဟာကိုအာတိန်အာဟာလို့ခွဲအာဟာအာတိနပုရှိကေဣပထမအာဟာကရှေအာရိကနောက်ထပ်ပြီးရေးရင်အရိအာရိပုံနောင်ပထမဝိပဿနာအာဟာအာတိနပုရှိကေဣပထမရမလားသာဒီသံဃာအာဟာအာတိနောက်ပုံရှိကြေဤပထမအာတိနောက်ပုံရှိကြေဤပထမအာဟာအာတိနောက်ပုံရှိကြေဤပထမအာတိမဟာရှေပဒအာတိမဟာတို့အာတိသရာကိုရှေထားပြီးရေရင်အရိရှေဖြစ်တဲ့အာတိပုံတော်အာရိမဟာစေဗဒတัจဒုတိယအာဟာအာတိနပုရှိကျေဣပထမအာရိမဟာစေဗဒတัจဒုတိယအောင်ဆက်စမ်းပါနှစ်ပုံလုံးအာဟာအာတိအာတိနပုရှိကျေဣပထမအာရိမဟာစေဗဒဒုတိယအာတိမဟာစေဗဒတัจဒုတိယနာသင်္ကတပြုထားကြတဲ့ဧဝံကြီးဧဝံနာကရိယာဝိသေသနာသင်္ကရေထာရကထောမေတ္တဝါဧဝံထောမေတ္တဝါနောက်ဆုံးမှာဆုံးနာကအာဟာကရိယာအရိဧဝံရဲ့ထောမေတ္တဝါရဲ့အာဟာရဲ့အရိကရိယာ၃ခု၃ခုကိုကြည့်ပြီးတော့အရိတော်ကရိယာ၃ခုအပြိုင်နဲ့ရေထားတဲ့နေရာတိုင်းမှာဧဝံတရာဤအနတ်ကိုနိဒသနာတမျိုးခရိုင်းတမျိုးနှမျိုးကြံပြီးအနတ်ပေးပါဧဝံဝိပဿိတဝါအာဟဒီမှာတော့ဝိပဿိတဝါနဲ့မရေဘူးထောမေတ္တဝါနဲ့ရေဒီနည်းရကိုဒီနည်းရကိုကြည့်ပြီးတော့ဌာနနိရုပါယဆိုရင်တော့ဧဝံထောမေတ္တဝါအာဟလို့သွားမှာပေါ့ဧဝံဝိပဿိတဝါအာဟသတိပတ္ထဧဝံဝိပဿိတဝါအာဟာသတိပတ္ထဧဝံနမဧဝံဝိပဿိတဝါအာဟာသတိပတ္ထဧဝံနမမံစွာနိဒသနာဣတုစရသင်္ကေတတိနိဒသနာယသင်္ကေတပါမံစွာနိဒသနာကရိုင်းပြမြေကရိုင်းအားရထောဇန်တန်ချင်းဆိုရသင်္ကေတနဲ့သွားပါဧဝံဝိပဿိတဝါအာဟာသတိပတ္ထဧဝံနမမံစွာဣဒတနာကရိုင်းပြမြေရမလားဟောဆောသမဧဝံဝိပဿိတဝါအာဟာဧဝံဝိပဿိတဝါအာသတိပတ္ထဧဝံနမမံစွာဣဒတနာကရိုင်းပြမြေအဟာအတိအာတိနောဘုရှိကျေဣပဒနာအာတိမဟာစေဗရာတကြဒုတိယတကြဒုတိယဒီမှာဒုတိယဝိပဿနာပုဗ္ဗောပေးကြအောင်လို့ဧဝံဣသောဧဝံဣသောအရဏိတသနာအနတ်ဧဝံဝိပဿတဝါအာသတိပတ္ထဧဝံနမမံစွာနိဒသနာနောက်ကရိုင်းပြမြဲဆိုတဲ့နေရာကိုကြည့်ပြီးတော့ဧဝံဣမိနာယထာဟုတ်တနေနာလို့အတိတ်ကိုငဲ့ပြီးတတရားဝိပန်းနဲ့ဆွဲလိုက်ဧဝံဣမိနာယထာဟုတ်တနေနာဒီနေရာမှာကြတာရှေးကပါဠိတိုးတယ်ဆိုရင်အဲ့ဒီပါဠိကိုတဏ္ဏဆွဲတဲ့နေရာလေးရှိတယ်တမအားဖြင့်တော့ဣမိနာယထာဟုတ်တနေနာဧဝံဣသောဧဝံ
နေဧဝံဣမေနာယထာဥဒ္ဒနေနာတဏိဧဝံဣမေနာယထာဥဒ္ဒနေနာဣတောအကျဉ်းကျဉ်သောကပြိတောနိဗ္ဗာန်ဣတောအကျဉ်းကျဉ်သောကပြိတောနိဗ္ဗာန်ဧဝံတဣတောဣမေနာယထာဥဒ္ဒနေနာကအကျဉ်းကျဉ်သောကပြိတောနိဗ္ဗာန်တဏိဧဝံဣမေနာယထာဥဒ္ဒနေနာတဏိဧဝံဣမေနာယထာဥဒ္ဒနေနာဣဒ္ဓခြင်းခြင်းသောကပိသောနိဖြင့်ဣဒ္ဓခြင်းခြင်းသောကပိသောနိဖြင့်ဘုနေတယမရသောကပိသောနိသရံသူရုံတိအောင်အဘိက္ခဏံဘောကရမအစာကြီးသည်ဖြင့်နဲ့တယုတ်ပါဖော်ပေးတယ်လားစဉ်းစားပါဒေသနာဒေသနာတရားတော်ပြည့်မြတ်အစရှိသောဒေသနာတော်ကိုတရားတော်ပြည့်မြတ်အစရှိသောဒေသနာကိုတရားတော်ပြည့်မြတ်ကဂုတိယအတဏိယထဝတသဝတသဝဒါနသေဂဂုတိယသမာဓိတိတဏိယအစရှိတဲ့ဝိဇ္ဇာသုံးပါးဒေသနာတော်ကိုပါဒေသနာဒေသနာသေရဗိဗျမနာအစရှိသောဒေသနာတော်ကိုသေရဗိဗျမနာအစရှိသောဒေသနာတော်ကိုသောမေတ္တဝါချင်းမမီးပဲသောမေတ္တဝါချင်းမွန်ပြီးပဲဘေကဏံဘောဂရမမေကဏံဘောဂရမအစရှိသည်ဖြင့်ချင်းမွန်ပြီးပဲပြန်ပေသမအေဝိသောအေဝိသောတဏိဧဝိရှိသောဒေသနာတော်ကြောင့်ဤလေနာမိပြမနာသာရှိသောဒေသနာကြောင့်ရတနာတရေရတနာတရေရတနာတို့သုံးပါးရဲ့ဘောင်း၌ရတနာတို့သုံးပါးရဲ့ဘောင်း၌ပဒနာစိတ်တော်ပဒနာစိတ်တော်ဒီညောသောဆက်ရှိသည်ဒီညောသောဆက်ရှိသည်ဩတဝါဖြင့်၍ဩတဝါဖြင့်၍ပဒနာကာရံပဒနာကာရံဒီညောကိုမိသားသူတို့သည်ပြုအပ်သောအခြင်းအရာကိုဒီညောကိုမိသားသူတို့သည်ပြုအပ်သောအခြင်းအရာကိုကရဏပြုလို့သည်ကရဏပြုလို့သည်ဩတဝါဖြင့်၍ဩတဝါဖြင့်၍ရန္တာဝတ္တမံကတ္တကြံစားပြီးတော့ဟောတဝါဆိုတဲ့ပါထသေသာကရိယာမှာဆက်တဲ့နေပါရှင်ယောဂသာသူတို့ဒီပြုအပ်သောအခြင်းအရာပြုအပ်သောလုံမှန်သမ ्या ကိုပြုသွားတာသူတို့မင်းရင်ဝိရဉ္ဇပုံနာကြည့်အဲဒါကရဏတော်ကိုတောင်လျာရိကရဏဝိသေသနာကြံစားပြီးဆက်ရထက်ခိုင်းတော့ဝိရဉ္ဇဗျမနောလို့ထက်အရိနိဗ္ဗာန်ဒီယူမင်းလိုက်ကရဏပြုလို့သည်ကရဏပြုလို့သည်ဟောတဝါဖြင့်ယေဟောတဝါဖြင့်ယေတဏိကရဏပြုလို့သောတဏိကရဏပြုလို့သောဝေရဉ္ဇဝေရဉ္ဇဖြင့်၌ဘဝသောကြောင့်ဝေရဉ္ဇမည်ရှိသောဝေရဉ္ဇဝေရဉ္ဇဖြင့်၌ဘဝသောကြောင့်ဝေရဉ္ဇမည်ရှိသောယမနာဥဒယဘုနာတိယမနာဥဒယဘုနာတိရဏကတိဝေနပေတကြောင့်ဟောတဝါဝသဗ္ဗဒသေသာကရိယာ၌ကတ္တာဟောတဝါဝသဗ္ဗဒသေသာကရိယာကထိုကတ္တာ၏ကရိယာတဏိကရဏောကသောဝေနပေတောကြောင့်ဗျမနာ၌တုံလျာတိကရဏဝိသေသနာဗျမနာကတုံလျာတိကရဏဝိသေသယကရဏပြုလို့သည်ကရဏပြုလို့သည်ဟောတဝါဖြင့်၍ဟောတဝါဖြင့်၍တဏိကရဏပြုလို့သောတဏိကရဏပြုလို့သောဝေရဉ္ဇဝေရဉ္ဇဖြင့်၌ဘဝသောကြောင့်ဝေရဉ္ဇမည်ရှိသောဝေရဉ္ဇဝေရဉ္ဇဖြင့်၌ဘဝသောကြောင့်ဝေရဉ္ဇမည်ရှိသောယမနာဥရိယဘုံနာတိယမနာဥရိယဘုံနာတိဧတဟံတိအာတိဧတဟံတိအာတိအရိယရေနပထမခြေလဒုတိယခြေလမေယံဒုတိယခြေတို့ဖြစ်ပေါ့အာရိမဟာစေဝရာတကြဒုတိယမယံဝထဒုတိယဝိဘဇေရတိုင်းဒေကနဗျာကနာသာကမ္မကုသဗျာနိယယကမ္မတေဒုတိယသုံးနေအညီ
ကံအာကာရကရဏတို့အရာမပြဤသုံးပါးမှာတူလင်းမြဲနေရာမှာ
ကိုဝါကြပုံစံကရှာပအကာရပုံစံပါ။ညာသာပြန်တွင်နေတာကကမ္ပုန်နေရတဲ့ပုံစံများများတွေ့ခရိုင်ပုံနဲ့အကာရပုံနဲ့ရတဲ့ပုံစံကအနေပဲရှိတယ်။ဧဝံအဒနာနေရတဲ့တဝါဘဂဝန္တံသဗ္ဗိတံဥပ္ပထာတုကာမောအာဟာ ဒီဝါဒေနုဇာမေဘုံဂောရမဝိရဇာယံဝတ္တဝတံတတေဘေကုသံယေနာတိ။ဧဝိပဇိတဝါသတိပတ္တဝေဝနမမဇာနိဒသနကရိုင်းပြာမြေနိယနေဒီနယောဇနာပါစေခုနကတိုင်။ဧဝံဂောနိဒသနတံယောကရိုင်းတံယောတံယောကြောင့်သံပြီးပြလိုက်ပေါ့ပေးကြအောင်ဆို။ဧဝံဤသောဧဝံဤသောဒီမာရမုနေတရားကတရ ပါနုဝေတံသရဏဂတံတိဝဇ္ဇနေနလို့တရားရဲ့ဆွဲထားတာဒါပေမဲ့တမ္မာအပြည့်မဲ့ဆွဲလိုက်ပါမရုံနဲ့လွှဲရ။ဧဝံဤသောဧဝံဤသောသတိဧဝံဤမေနာယထာဥဒနေနာသတိဧဝံဤမေနာယထာဥဒနေနာသတိခြင်းခြင်းသောကပိသောနိဖြင့်သတိခြင်းခြင်းသောကပိသောနိဖြင့်အတ္တနာမိမိကိုယ်ကို ပရိသံသာမရိသံပရိသံနဲ့တကဝဖြစ်သောပရိသံနဲ့တကဝဖြစ်သောသဂဝန္တမြတ်စွာဘုရားကိုသဂဝန္တမြတ်စွာဘုရားကိုဥပ္ပထာတုကံမောဥပ္ပထာတုကံမောလူကျင်းမှာလူရှိသည်လူကျင်းမှာလူရှိသည်ဟောတဝါဖြစ်၍ ဝေရဇာဝေရဇာပြိနိုင်ဘဝသာကြောင့်ဝေရဇာမိရှိသောပြမနောဥရိယပုဏ္ဏတိအာဟာလျောပြီ
တရလျာတာရောမေယျာစီရတနာကအကရဝကြမေနမှာအကရဝကြရဲ့စံမိတ္တရာစီရထုံးသံတ္တဣတိတရာအကရထနာနိုင်ပြန်ဘုဝါစကားဘုဇာကေန္ဒရာကိုရှင်းမဆွေရဲ့နတ်သံဗာမြန်နိယယကေယံပြန်သောအဟလျာသနိရိဝတေတုစာမြာလာဘေကုတံကေနာတိရိဝတေတုစာမြာလာဘေကုတံကေနာဟူရေအဟလျာပြီ အကရာဝကြအမြင်ထုတ်ပုံပေါ်ရှင်းတိုင်းရမလားရမေတ္တာမအေဝံဤသို့အေဝံဤသို့အနိအေဝံဤမိနာယတဝရနေနာဤသို့ရင်ရင်စွာကမိသောဤဖြင့်အတ္တနာမိမိကိုယ်ကိုနေရာတိတဝါအနိမြည့်၍သဗ္ဗရိသမရိသနေတဝါဖြစ်သော ဘဝနာမြတ်စွာဘုရားကိုဥပဒ္ဒါနုကံကိုလိုချင်ခြင်းကလိုရှိသည်ဥဒ္ဓဝါပြည့်၍ယနေ့ဥပဒ္ဒါနုကံကိုလိုချင်ခြင်းကလိုရှိသောဝေဒနာဝေဒနာပြိနာဘဝသောကြောင့်ဝေဒနာမြည်သောဝါပြောဝေဒနာတရားရှိသောကြောင့်ဝေဒနာမြည်သောယေမနောဥရိယဘုနာကို ဥပဒ္ဒါတုကာမလိုကျွဇင်ငါလိုရှိသည်ဟောတဝါပြိဝေတနေဥပဒ္ဒါတုကာမလိုကျွဇင်ငါလိုရှိသောဝေရင်သောပြမနဝေရင်သောဘုနာတိတိအာဟလျောပြိကေယမေတောအာဟလျောတနိအကရဝကြကိုအနပိလိုက်ဘောငရမရှင်ဂရမတိမေတ္တိရာဟိဝေရင်သာယံဝေရင်သာပြိ၌ဟောတဝန္တံဟောလပလုံးနေလုံးမူခြင်းကိုတရထ ဝါဆိုရမူခြင်းကိုအတိပါယထာနှစ်နည်းပါပါလိရနေပြမတိုင်းပါပါလေဝတဝါဒံမောနပါလုံးနေရမူခြင်းကိုဝါဝါဆိုရမူခြင်းကိုသေကုတံကေနယဟံပောင်းနှင့်တတေနဂဝအတိဝါဒေတုသာအာယာလိတာယာရမူပါဥလောဣတိဣတအာဟအယတတိယမလား ရနာသံယောစေတောပါလောကိုရွရွဒုစေတောပါဤပရဒေကသက္ကလာဘုရားဂုဏတော်တိမာကရုဏာဉ္ဇောဤပရဒေကဒုတိယသတ္တဝါပေါင်းတိဤသို့အောက်သက်ဩရောဇောရောရာပြင်၎င်းဒုဩရောဇောရောရာပြင်၎င်းအတ္တဩရောဇောရောရောရှားပြီးတာထတ္တအရောဇောရောရှားတာအစီအောင်စုအောင်ကြောင့်ကပြည့်စုံဆုံးရှင်းလိုက်ပါ
ထိုကရုဏာဘုဗ္ဗင်္ဂမထိုကရုဏာဘုဗ္ဗင်္ဂမဒေသနာဉာဏ်ပြတံသောမဟာကရိယာဉာဏံသံယုတ်စေတုပ္ပတိထိုကရုဏာဘုဗ္ဗင်္ဂမဒေသနာဉာဏ်ပြတံသောမဟာကရိယာဉာဏသံယုတ်စေတုပ္ပတိစေတုပ္ပတိကုံဒေသနာစိတရာတုဒ္ဓမယာတိစရာဝစီဝေဒတတ္တဤနိစ္စဝသောအကြောင်းတိဝစီဝေရာသရာဤနိစွာသောအကြောင်းတိနမချေအောင်ကြောင့်ကထိုတသေတိထိုဝစီဝေရာသရာတိသုဒ္ဓမယဉာဏ်ဤနိစွာသောအကြောင်းတိသုဒ္ဓမယဉာဏ်သို့ပြီးတာသုဒ္ဓမယဉာဏ်ဤနိစွာသောအကြောင်းတည်းသုဒ္ဓမယဉာဏ်ဤနိစွာသောအကြောင်းတည်းအောကြောင့်အထုတ္တစီတိထုံးကတည်းမှာအထဝေဒဓမ္မဝေဒတို့ဤအထဝေဒဓမ္မဝေဒတို့ဤနိစွာသောအကြောင်းတည်းတောသုဒ္ဓမယဉာဏ်ဤအထဝေဒဓမ္မဝေဒတို့ဤနိစွာသောအကြောင်းတည်းနိစွာသောအကြောင်းတည်းအကြောင်းအထောသိပฏิပန်နိကိုတိခြင်းဤပฏิပန်နိကိုတိခြင်းဤနိစွာသောအကြောင်းဒီဒောအထဝေရာဓမ္မဝေရတို့သည်ပฏิပန်နိကိုတိခြင်းဤနိစွာသောအကြောင်းဒီပฏิပန်နိကိုတိခြင်းဤဣဇာသောအကြောင်းဒီအကြောင်းကထောတိတမ္မာပฏิပတ္တိဣမင်္ဂန္တအခြင်းမြတ်ပฏิပတ်ဣတမ္မာပฏิပတ္တိဣဣဇာသောအကြောင်းဒီဒောပฏิပတ္တိနိကိုတိခြင်းဒီတမ္မာပฏิပတ္တိဣဒီဇာသောအကြောင်းဒီဣဇာသောအကြောင်းဒီအကြောင်းအတန်းရေသီလသီလစင်ကြယ်ခြင်းဤသီလစင်ကြယ်ခြင်းဤခေါကြမရေပါမုဇ္ဇာဤပါမုဇ္ဇာဤပါမုဇ္ဇာဤအာကြမရေပါပီတိဤပီတိအာကြမရေပတ္တတိဤပတ္တတိဤအာကြမဒုက္ခဤဒုက္ခဤသမာဓိဤသမာဓိဤဒုက္ခဤသမာဓိဤယထာဘုဒ္ဓဉာဏ်ဤယထာဘုဒ္ဓဉာဏ်ဤယထာဘုဒ္ဓဉာဏ်ဤအာကြံကနေပိဒာဉာဏ်ဤနေပိဒာဉာဏ်ဤဝိရာဂဤဝိရာဂဤဝိရာဂဤဝိမုတ်တိဤဝိမုတ်တိဝိမုတ်တိဝိမုတ်တိညာနာတတနာဤဝိမုတ်တိညာနာတတနာဤဝိမုတ်တိညာနာတတနာဤအာကြောင့်ကထဝိမုတ်တိညာနာတတနာတိဒီပြေဆုံးလို့ရေးလိုက်ပါထဝိမုတ်တိညာနာတတနာတိထဝိမုတ်တိညာနာတတနာတိအနုပါတိသေသပရိနိဗ္ဗာန်ဤအနုပါတိသေသပရိနိဗ္ဗာန်ဤအနုပါတိသေသပရိနိဗ္ဗာန်ဤနိစွာသောအကြောင်းဒီနိစွာသောအကြောင်းဒီနိစွာသောအကြောင်းဒီနှစ်ပါးချက်အကြောင်းကဧတအထတအာရုံရှာရုံရှာအပြန့်တကားဤသောအထက်တဲ့အာရုံရှာတို့ရှာဖြင့်၎င်းဤသောအထက်တဲ့အာရုံရှာတို့ရှာဖြင့်၎င်းဟောဆိုသံဃာပြထိုကရုဏာဘုဗ္ဗင်္ဂမဒေသနာဉာဏ်ပြတံသောမဟာကရိယာဉာဏံသံယုတ်စေတုပ္ပတိထ
Pradhanam visaredi edenadi pradhanam
သီလသမာဓိပညာသိက္ခာ၃ပါးဖြင့်မြတ်သည့်အဖြစ်သို့ဝဇ္ဇတိရောက်တတ်၏အသူတော်မယင်နာဂကုလဘုရားကြီးအနုရူပကြည်တော်ရှင်သူရေဣတိတသမာဓိကြောင့်ပဝစီတောပဝစီတမိဣထတံဝဇ္ဇတိတိကကတုသရဏကိဗိညောပဝစီတကကတုသရဏကိပုပါစေရှိသောဝဇ္ဇတာတာမြေစီကတုသရဏထုံးစံတိုင်းတရားကိုမောချထဖလူပဇာရထကာရဏပဇာရထသုံးချက်တင်ပြီးပစ္စည်းရတစ်ချက်နဲ့လေးချက်ခွဲကောင်းပါစေရှိသောဝဇ္ဇတဲ့အရာကသီလသမာဓိပညာသိက္ခာ၃ပါးတို့ဖြင့်မြတ်သည့်အဖြစ်သို့ရောက်တတ်သောချုပ်လိုက်တော့ယဟန်ပြုတာပါပဲရှင်သူတ္တေတန္တ၌သရပညာပြတံသောမဟာကုသဉာဏတံပြုစတုပတိမောချအပြင်ရ၏ကာယေယိသောဝဇ္ဇရယေယကယဟန်ပြုသောရှင်သူတ္တေတန္တ၌ပေါအဓိပ္ပာယထကသွားရေသရပညာပြရသောမဟာကုသဉာဏတံပြုစေတုပတိမောချအပြင်ရ၏စေစေနဖြစ်သောယောနိတမနတိကာရမြတ်စွာဘုရားရှင်တရားတော်ကိုနာရတဲ့နာရတဲ့အတွက်မင်္ဂနဲ့နှလုံးသွင်းဖြစ်တယ်စေစေနဖြစ်သောမြတ်စွာဘုရား၏တရားတော်ကိုနာရခြင်းယောနိတမနတိကာရအစရှိသောအကြောင်းတရားများသည့်ဖလူပဇာရတအပြင်ရ၏ပါဠိတော်စကြာကြည့်နာနာ၌ဖြစ်သောယံပြပြပါလို့တို့မေးတုတန်လေးပါးကိုဆောင်အာစိရူပတံပန္နောသဗ္ဗနာယတမသူတိန်နောဧဝရုပေတုတကုနေသမထာယဝတ္တတိအရိညေကဟောတိပိဏပါဠိကောပန္တကူလိကောသဗ္ဗဒါနာစာရိကောတုတန်လေးမျိုးနာနာ၌ဖြစ်သောတုတန်လေးပါးကိုဆောင်ခြင်းအစရှိသောအကျိုးတရားများသည့်ဖလူပဇာရတကာရဏပဇာရတအပြင်ရ၏ပစ္စပံကိုမောချယူရှေဖလူကာရဏကိုနောက်ဆက်သွင်းနေရန်ရအတေကြောင့်တရားများကိုကောက်တော့ဖလူပဇာရတအတင်အနာဂတ်ကျိုးတရားများကိုကောက်တော့ကာရဏပဇာရတအတင်မှာတာပြစီအရာကဒုံမောချဘလူကာရဏိပဇာရတတို့ဖြင့်မာတောင်အရှင်သူတ္တရာ၏တထတံဝဇ္ဇတိတိကကတုသရဏဂိဝိဇုပဝစီတံကကတုသရဏဂိပုပ္ပကိုတထတံလို့မှန်။ပါစေရှိသောဝဇ္ဇတတာပြစီပါစေရှိသောဝဇ္ဇတ၏အရာကယဟပြုသောအရှင်သူတ္တိတန္တ၌သရပညာပြရန်သောမဟာကုသဉာဏတံပြုစေတုပတိမောချအပြင်ရ၏အတ္တထ။စေစေနိုင်ဖြစ်သောမြတ်စွာဘုရား၏တရားတော်ကိုနာရခြင်းယောနိသောမနတိကာရအစရှိသောအကြောင်းတရားများသည့်ဘလူပဇာရတအပြင်ရ၏နာနာနိုင်ဖြစ်သောဒုရင်လေးပါးကိုဆောင်ခြင်းအစရှိသောအကျိုးတရားများသည့်ကာရဏုပဇာရတအပြင်ရ၏တာပြည့်စည်ရကထုံမောကြဘလူကာရဏုပဇာရတဖြင့်မှာသောအရှင်သူတ္တရ၏ဝိသေတရားစာကြည့်မယ်ဆိုရင်တော့အမျိုးကောင်းသားဖြစ်သောအရှင်သူတ္တရာ၏ကာယတ္ထရမလားသစ္စာတံဝဇ္ဇတိတိပပစီတောသစ္စာတံဝဇ္ဇတိတိပပစီတောသစ္စာတံသီလသမာဓိပညာဥစွာသောသိက္ခာသမာဓိဖြင့်တည်းသည့်အပြည့်သောဝဇ္ဇတိရောက်တ၏ဣတိတသမာဓိကြောင့်ပပသီတောပပသီနာမိသေတတံဝဇ္ဇတိတိကကတုသရဏဂေဝိဇုပပသီတောကကတုသရဏဂေဝုပါစေရှိသောဝဇ္ဇရတာပြည့်စီပါစေရှိသောဝဇ္ဇရဟိအရာကသီလသမာဓိပညာသိက္ခာသမာဓိတို့ဖြင့်မြဲသည့်အပြည့်သောရသောရှင်သူတ္တေသန္တ၌သရပညာပြရန်သောဘာကုသိုလ်ဉာဏသံမျိုးစေတောပါသည်ဘုရားမြင့်ရာ၏စေစေနာဖြင့်သောမြတ်စွာဘုရား၏တရားတော်ကိုနာရခြင်းယောနိသောမနတိကာလာအစရှိသောကြောင့်တရားများသည့်ဘလူပဇာရတအပြည့်ရာ၏
ကုသိုလ်ယောတိယမြာတိကုသလဝိပ္ပဧထာယော
အာဂတယံဇံတယံများသည်နဗျာဖြင့်အာယောနိသမနတိကာရအယုဒယံများကအကုသလဝိပ္ပနေထာယောဝိပ္ပယံဇံတယံများမေယံပရိသသမုပ္ပါဒံတိသင်္ကာရဝိဇ္ဇာဝိညာဏံလို့ရှင်းနေတော့သင်္ခါရသင်္ခါရကိုတရားကိုအပြင်ပြောရင်ကုသိုလ်နဲ့အကုသိုလ်ဝိပယယောတိယံများကိုမိယံဝိညာဏပစ္စယနာမရူပံယနယောသတိစာကြမိထုတ်လိုက်ပါစေနာနဗျာအကြောင်းကျိုးရှာဒေချာထုတ်လိအနမချအကြောင်းကလေခန္ဓာ၅ဒံခန္ဓာ၅ဒံခန္ဓာ၅ဒံပဒဋ္ဌံပရဋ္ဌံဧကံမခေကခါဝေနောတုပြင်ကာကြီးယပ ပါသောတာခန္ဓာ၅ဒံပရဋ္ဌံဧကံမခေကဒီသမောလင်္ကယောင်ကြံထားပြီးဒီစနေ့အတိုင်းပုံပင်နေရာပြန်ထုတ်ဖို့ကြောင်းလေးပြပါမှာမရှိဘူးသူကြခန္ဓာ၅ဒံပရဋ္ဌံဧကံမခေကဟောစရမအဝိဇ္ဇာနေအဝိဇ္ဇာနေတဏှာယင်္ဂဥပါရဏိ ဘုညာဘုညာဝိပါကသုံးရာပြုမဇေနောနဗျာသံဃောရာသေချာတုလေအခန္ဓာငါးဒံပရဋ္ဌံဧကမခေကခန္ဓာကမပါစီတော့မအန္တရာယသရဗိညာဇာရဏမဟာကုသညာတံလေးကောင်း ဟာယတယသူတေခန္ဓာပစ္စကကိုကောက်ထားတာခန္ဓာ၅ပါးရတဲ့ပုဖြစ်တဲ့အတွက်ကိုနိယံဆောင်ဖို့အတိုင်းစေနာအကြောင်းရွှေရှာပြီးထုတ်လိုက်ပါအဘယ်သစီရဲ့တဏှိဟောကမပါစီတော့၌ဘာဟယတအယသူတေခန္ဓာပစ္စကကိုယူရွေးတရကိုအဝိဇ္ဇာနဲ့တဏှာယင်ကဥပါဒံဒီကံအာဟာရအင်္ဂါပြခန္ဓာဖြစ်သောမာနိယံကိုကြည့်ပြီးတာ သောကနာ၅ပါးရဲ့ပဋ္ဌာန်ကအရိယံတရား၅ပါးကသမညာအဖြင့်ထုတ်ထားတဲ့လဝိသတာဖြင့်ထုတ်ထားတဲ့လမေးအများဆိုင်တဲ့ခန္ဓာ၅ပါးရဲ့အကြောင်းဖြစ်တဲ့သမညာအဖြင့်ထုတ်ထားတယ်လို့ထပ်ဆက်မှာသမညာအဖြင့်အဝိဇ္ဇာတဏှာဥပါဒံကံအာဟာရတိ အဘေဒသေသတဏိယံဘုကဘဝစီတော၌ဘာယထာယသူတေဤကန္နာပစ္စကကိုယူ၍ထောကန္နာ၅ပါးဤပရဋ္ဌံကသမညာအပြင်အဝိဇ္ဇာတဏှာဥပါဒံကံအာဟာရတိဟောရဇောရဇာလာအာရဇောရဇာလာမေယျနောက်ပြန်တဲ့အတွက်ဟောရဇောရုံရှာတစ်ချက်ပါနောက်ထပ်တလိုက် ထောကန္ဓာ၅ပါးကထောကန္ဓာ၅ပါးသည်ဒီကနေ့ပြကတ္တသကမ္မကုသဗျာနိယံယာကာဆိုသည်ဆိုသောအတူတူပဲပါထောကန္ဓာ၅ပါးကပုညာအပုညာဝိပါကတို့ဤပရဋ္ဌံဒီပုညာအပုညာဝိပါကတို့ဤမိစွာသောအကြောင်းဒီပါဠိလိုဆိုသောမြန်မာပြန်လဲဆိုသောအတူတူပဲပါ တရိယာကြရထထထမြုပ်ဖြစ်လို့ဩရုံရှောရုံရှာအာရုံရှာရုံရှာအဘေသောစီသနိဟောကဘဝစီတော၌ဘာယထာယသူတေဤကန္နာပစ္စကကိုယူ၍ထောကန္နာ၅ပါးဤပဋ္ဌာန်ကသာမညာအပြင်အဝိဇ္ဇာတဏှာဥပါဒံကံအာဟာရတိအတ္တထောကန္နာ၅ပါးက ပညာဝိပါကတို့ဤပရဋ္ဌံတိထတ္တရမလားပရဋ္ဌနာဝိသရေတိဧတေနာတိပရဋ္ဌနောပရဋ္ဌနာဝိသရေတိဧတေနာတိပရဋ္ဌနောပရဋ္ဌနောသာသောအရောဇာတိပရဋ္ဌနာအရောဟုသောဝသနတနိအညီသောနာရောဘဝကော ရတော်ဤပရဒံကိုအာရုံရတော်ညာဖြင့်၎င်းအာရုံရတော်ညာဖြင့်၎င်းစီစဉ်သောဖြင့်သောကြောင့်ပရဒနာဟာရဒိဋ္ဌိနိမိဘေသောစီရိသနိဟုကပပစီရော၌
ဘိညာဖြင့်အဝိဇ္ဇာတဏှာဥပါဒကံအာရတိဩကနာငါဘာကပုညာအပုညာဝိပါကတို့ဤပရဒဏီသာကတိပရဒဏီဇဏနောယမစတံဝိညာတောကြောင့်